ສາທຸ ຍໍມືໂມທະນາບຸນນຳກັນເດີ. ອ້າຍເປດ ຫຼືວ່າວິລະຄົມເນາະ ເພິ່ນໄດ້ບວດເປັນພະ ແລະ ໝູ່ຂອງເພິ່ນຊື່ນຳ ໄດ້ບວດເປັນຈົວ. ອານິສົງຂອງການບວດນີ້ມີຫຍັງແດ່? ຂໍອະນຸຍາດເອົາຄຳສອນຂອງຄູບາອາຈານທີ່ເພິ່ນຜູ້ຮູ້ມາໃຫ້ຟັງເນາະ ວ່າມີຫຍັງແດ່. ໂດຍ ເກີດເປັນເທວະດາ ເກີດເປັນພະພົມນີ້ 60 ກັບ ກັບໜຶ່ງນັບເປັນຕົວເລກໄມ່ໄດ້ ທີ່ພະອາຈານພູດໃຫ້ໂຍມໄດ້ຟັງເມື່ອກີ້. ມີພູເຂົາ ເຂົາອຸປະມາວ່າມີພູເຂົາລູກໜຶ່ງນະ ເປັນພູເຂົາຫີນນະ ສູງ 16 ກິໂລ ກວ້າງ 16 ກິໂລ ທຸກ 100 ປີຈະມີນາງເທບທິດາຕົນໜຶ່ງເຫາະລົງມາຈາກສະຫວັນ ແລ້ວກໍຈະໄມ້ກວາດມາກວາດພູເຂົາລູກນີ້ຄັ້ງໜຶ່ງ ແລ້ວກໍເຫາະກັບຂຶ້ນໄປ. 100 ປີມາກວາດຄັ້ງໜຶ່ງ ແລ້ວກໍເຫາະກັບຂຶ້ນໄປ. 100 ປີມາກວາດຄັ້ງໜຶ່ງ ເຫາະກັບຂຶ້ນໄປ. ກວາດຈົນກະທັ່ງພູເຂົາສູງ 16 ກິໂລ ກວ້າງ 16 ກິໂລ ລາບລຽບສະເໝີຜືນດິນທີ່ເຮົາຢືນເນີ້ຍ ທ່ານນັບວ່າໜຶ່ງກັບ. ສະນັ້ນອານິສົງຂອງຜູ້ທີ່ບວດເປັນພະດ້ວຍຕົນເອງຈະມີອານິສົງນະ ເກີດຊາດໜຶ່ງພົບໃດກໍຈະເປັນເທວະດາ ເປັນພະພົມ 60 ກັບເລີຍນະ ນີ້ທີ່ຈະໄດ້. ສຳລັບພໍ່ແມ່ລະໂຍມ ກໍຈະໄດ້ອານິສົງຄົນລະ 30 ກັບນະ. ສ່ວນຄົນທີ່ໄມ່ໃຊ່ພໍ່ໄມ່ໃຊ່ແມ່ ແຕ່ເປັນເຈົ້າພາບບວດໃຫ້ລະໂຍມ ກໍຈະໄດ້ອານິສົງ 12 ກັບຕໍ່ໜຶ່ງອົງນະໂຍມນະ. ທີນີ້ສຳລັບຄົນທີ່ໄມ່ໄດ້ເປັນເຈົ້າພາບຫຼັກ ແຕ່ເປັນເຈົ້າພາບຮ່ວມ ຈະໄດ້ອານິສົງເກີດເປັນເທວະດາ ເກີດເປັນພະພົມ 8 ກັບ. ນີ້ຄືອານິສົງທີ່ໂຍມຈະໄດ້ນະ. ໄດ້ຍັງໄງໂຍມ? ໜຶ່ງແຫຼະ ຍ່ອມໄດ້ເກີດເປັນມະນຸດ ມີຊາດຕະກູນສູງ. ສອງ ຍ່ອມໄດ້ເກີດໃນສະຖານທີ່ຮຸ່ງເຮືອງດ້ວຍສິນ ສະມາທິ ປັນຍາ ຫຼື ພູດງ່າຍໆ ເກີດຊາດໄຫນ ໂຍມຈະພົບພຸດທະສາສະໜາທຸກຊາດ. ສາມ ຍ່ອມເປັນຜູ້ທີ່ມີສັດທາໝັ້ນຄົງ ເປັນສຳມາທິດຖິ ໄມ່ເປັນຄົນວິກົນຈະລິດນະ ພູດງ່າຍໆ. ສີ່ ຍ່ອມເປັນຜູ້ທີ່ມີຄວາມຊົງຈຳດີ ມີປະຕິພານວ່ອງໄວ ມີປັນຍາດີ. ຫ້າ ຍ່ອມມີອາຊີບ ແລະ ກິດຈະການເປັນຫຼັກຖານໝັ້ນຄົງຕະຫຼອດໄປ. ຫົກ ຍ່ອມເປັນຜູ້ມີສະເໜ່ ເປັນທີ່ຮັກນັບຖືຂອງມະນຸດ ແລະ ເທວະດາ. ເຈັດ ຍ່ອມປອດໄພຈາກສັດຕູໝູ່ມານທັງຫຼາຍ. ແປດ ຍ່ອມເປັນຜູ້ທີ່ມີຮ່າງກາຍແຂງແຮງສົມສ່ວນສະຫງ່າງາມ. ເກົ້າ ຍ່ອມເປັນຜູ້ທີ່ມີອິດສະຫຼະເສລີນະຮະ. 10 ເມື່ອຍັງໄມ່ໝົດກິເລດ ຕາຍໄປແລ້ວໄປເກີດໃນສະຫວັນເປັນເທວະດາເປັນພະພົມ ດັ່ງທີ່ພະອາຈານວ່ານະຮະ. ແລ້ວກໍ 11 ເນາະ ໄດ້ດວງຕາເຫັນທຳ ບັນລຸມັກຜົນນິບພານໂດຍງ່າຍ. ນີ້ຄືອານິສົງທີ່ເຮົາຈະ ອານິສົງຂອງການບວດນະ ຜູ້ທີ່ບວດ. ໂດຍຕັ້ງກອງນີ້ແມ່ນສາມກອງເນາະ, ກອງບວດນີ້ແມ່ນບວດໃຫ້ປ້າແອັດ ດອກບົວຈັນ ຫຼືວ່າລຸງສິງ ທີລະກຸນ ແລະ ມີກອງອັດຖະສອງກອງ, ເຮັດກອງທີ່ວ່າມອບກຸຕິໃຫ້ອາຈານເນາະ, ເພາະວ່າພີ່ນ້ອງມາແຕ່ການາດາ ເພິ່ນໄດ້ສ້າງເປັນເຈົ້າພາບເນາະ, ສ້າງກຸຕິ ພ້ອມດ້ວຍຍາດຕິພີ່ນ້ອງລູກຫຼານທາງເມືອງລາວຊ່ອຍກັນ, ສ່ວນເຈົ້າພາບຫຼັກລະແມ່ນຢູ່ການາດາເນາະ, ເພິ່ນໄດ້ມາສ້າງກຸຕິນ້ອຍ ສອງຫ້ອງນອນ ສອງຫ້ອງນ້ຳ ໃຫ້ວັດໂພລາດເນາະ ຢູ່ບ້ານຊຽງແມນ. ອັນນີ້ພິທີການບວດກໍໄດ້ເລີ່ມຂຶ້ນໃນທີ່ວັດໂພລາດບ່ອນນີ້ເນາະ. ການບວດກະຄືອາຈານເພິ່ນເວົ້າຫັ້ນແຫຼະ, ຜູ້ມາຮ່ວມກະໄດ້ບຸນ ຜູ້ບວດກະໄດ້ບຸນເນາະ, ຖືວ່າໄດ້ບຸນນຳກັນເບິດທຸກຄົນ ທີ່ວ່າໃຈເຮົາໄປລະມີສິນ ມີສັດທາ ກະແມ່ນບຸນຂອງເຮົາເນາະ, ມີເມດຕາ ມີກະລຸນາເນາະ, ມີສິນຫ້າ ສິນແປດ ສິນທີ່ວ່າເຮົາຖືນັ້ນ ຖືວ່າແມ່ນບຸນຂອງເຮົາທີ່ໄດ້ມາຮ່ວມກັນບວດເທື່ອນີ້. ຂໍໃຫ້ທຸກຄົນມີແຕ່ຄວາມສຸກ ຄວາມຈະເລີນ, ທຳມາຄ້າຂາຍອັນໃດກໍຂໍໃຫ້ໄດ້ດັ່ງຄວາມມຸ່ງມາດປາດຖະໜາ, ສຸຂະພາບແຂງແຮງ, ບໍ່ເຈັບບໍ່ຈົນເດີ. ເຄນກອງບວດໃຫ້ຄູບາອາຈານ, ສາທຸ ສາທຸ. ບັດນີ້ກໍຊິໄດ້ມາຖ່າຍຮູບຖ່າຍຮອຍຮ່ວມກັນເນາະ ພີ່ນ້ອງປ້ອງປາຍ ອ້າຍເອື້ອຍນ້ອງ ທັງຫ້າຫົກຄົນເຂົາເຈົ້າ ແລ້ວກະມີຍາດຕິພີ່ນ້ອງ ຜູ້ທີ່ມາຮ່ວມກອງບວດ ກອງອັດຖະ ແລະກະມອບກອງບຸນໃຫ້ວັດເນາະ. ສາທຸ ສາທຸ.